आपण पछाड़ देखुवे माँ आड़प मंडप बहुत सुंदर से सजाही ये देखुवे माँ को फूल से बहुत बढ़िया सजाही। तो आज आम एपरी खुशी अच्छा माँ के से मानने से समय को अपेक्षा कर राति बारटा अधेला राति पाईले भी आम ये रहीबु। दर्शक बंधु जगजननी कृपामयी माँ रामायणी आम पवित्र पारंपरिक ठाकुर यात्रा तो आरंभ हो सारी Hey, what's up there? This is Lipun. Welcome back to my channel. I hope you all are fine. So, finally, amro Chhatrapur re Ganjam jilar Chhatrapur re thakurani jatra start he jaichi. And mu abe achi maangoro nijoro ghoro. Jora ki maangoro maango ghore re maango ghore achi. And ma asuchandi, ma asibe au amo Chhatrapur re jatra start hobo. Dekhiba samaste jatra. Au 2022 re jo thakurani jatra hitla tar gote borsho pore 2024 2023 पर 2024 आई 24 जत स्टार्ट एंड आज हूँ जत्रार प्रारंभ ठीक 27 मे 27 रु आरंभ कर जून 30 जाए यह जत्रा चलो देखा जत्रार माहौल केमी आहली जत्रे बहुत गहली हे एंड जो मैंने भी दूर जगार अच्छा जमीती है आम छतरपुर टाउन को आसतु माँ जत्रा देखते आशीर्वाद लाभ कर। तो चलो आज वीडियो को आम स्टार्ट करवा एंड जो मैंने भी न्यू अच्छा प्लीज गाइज सब्सक्राइब बटन देखा हो तो क्लिक कर बेल आइकन को क्लिक करूँ। सो लेट्स गो एंड लेट्स बिगिन टू द वीडियो। माँ रामायणी आम ठाकुराणी जेकि प्रति दु वर्ष थे आम मान आशीर्वाद करने छतरपुर सहर को आसती दिन को समस्त अपेक्षा कर रही था केबे माँ आसवे आवे छतरपुर सहर आनंद उल्लास वातावरण खेल। तो आज आम एपरी खुशी अच्छा माँ के से मानने से समय को अपेक्षा कर राति बारटा अधेला राति पाईले भी आम ये रहीबू माँ को कितनी आगमन करूँ माँ को कितनी स्वागत कर जनइबू ये जो जित्रा को छतरपुर सहर आनंद उल्लास सहित मानने परिप्रसार करूँ से आम बहुत खुशी थो। आम दर्शक मान अच्छा दर्शक मान कौन कह दर्शक मानू ये कह माँ जो आसुँच दुई वर्ष थे छतरपुर को समस्ते आसतु माँ को दर्शन करूँ माँ का आशीर्वाद नि वर्ष मानु अनुरोध।
ରାମାୟଣୀ ମାଙ୍କର ଯାତ୍ରା ଆଜି ଶୁଭାରମ୍ଭ ଯେହେତୁ ହେଉଛି, ଆପଣ ପଛଆଡ଼େ ଦେଖୁଥିବେ ମାଙ୍କର ଆଡ଼ବ ମଣ୍ଡପ ବହୁତ ସୁନ୍ଦରରେ ସଜା ହେଇଛି। ଏଇଠି ଦେଖୁଥିବେ ମାଙ୍କର ଏଇଠି ଫୁଲରେ ବହୁତ ବଢ଼ିଆ ସଜା ହେଇଛି, ଆଉ ଆହୁରି ସଜା ଚାଲିଛି। ମା ଆସିବାରେ ଟିକେ ଡେରି ହେବ, 12 ପାଖାପାଖି ହେବ, 12 AM ହେବ, ଯେମିତି ହେଲେ ମଧ୍ୟରାତ୍ରିରେ ମାଙ୍କୁ ଡକାଯାଏ। ତ ସେଥିପାଇଁ ମାଙ୍କର ଏଇ ଯେଉଁ ଆଡ଼ପ ମଣ୍ଡପ ବହୁତ ସୁନ୍ଦର ଭାବରେ ସଜା ହେଇଛି, ଆଉ ଆପଣ ବି ଆସନ୍ତୁ, ଆପଣଙ୍କୁ ଆମେ ଇନଭାଇଟ୍ କରୁଛୁ। କୃଷ୍ଣ ଭାଇ ତ ସେଇଠି ଅଛନ୍ତି, ଆପଣ ବି ଆସନ୍ତୁ, ଆପଣଙ୍କୁ ଆମେ ଇନଭାଇଟ୍ କରୁଛୁ ଆମ ଛତ୍ରପୁରର ରାମାୟଣୀ ଆମ୍ମାଙ୍କର ଏହି ଯାତ୍ରାକୁ। ଆମେ ବି ଛତ୍ରପୁରର ହିଁ, ଆପଣ ଆସିକି ମାଆଙ୍କୁ ଦର୍ଶନ କରନ୍ତୁ, ମାଆଙ୍କର ଆଶୀର୍ବାଦ ଲାଭ କରନ୍ତୁ। ଆଜି କୃଷ୍ଣ ଭାଇଙ୍କର ମୋର ମିଶିକି ଆସିଛି। ଜୟ ଜଗନ୍ନାଥ। ଦର୍ଶବନ୍ଧୁ, ଜଗଜନନୀ କୃପାମୟୀ ମା ରାମାୟଣୀ ଆମଙ୍କର ପବିତ୍ର ପାରମ୍ପରିକ ଠାକୁର ଯାତ୍ରା ତ ଆରମ୍ଭ ହୋଇସାରିଛି। ଦର୍ଶବନ୍ଧୁ, ଆମେ ଦୁଇ ଜଣ ମଧ୍ୟ ଆମର ଭିଡ଼ିଓ ମଧ୍ୟ ଆରମ୍ଭ କରିସାରିଛୁ। ସେପଟେ ମାଆଙ୍କର ଆଜ୍ଞାମାଳ ପ୍ରାପ୍ତ ପରେ ମା ବର୍ତ୍ତମାନ ଅସ୍ଥାୟୀ ମଣ୍ଡପକୁ ବିଜେ କରିବେ, ଆଉ ସେ ସମ୍ପୂର୍ଣ୍ଣ ଚିତ୍ର ତ ଲିପୁନ ଭାଇ ଚେଷ୍ଟା କରୁଛନ୍ତି, ମୁଁ ମଧ୍ୟ ଚେଷ୍ଟା କରୁଛି। ଦର୍ଶବନ୍ଧୁ, ଏମିତି ଆମ ସହିତ ଯୋଡ଼ି ରୁହନ୍ତୁ, ଆଉ ବହୁତ ମାତ୍ରା ଦର୍ଶବନ୍ଧୁ ଟିକେ ସପୋର୍ଟ କରନ୍ତୁ, କାହିଁକିନା ଆପଣଙ୍କ ସପୋର୍ଟ ଭଲ ପାଇବା ପାଇଁ ହିଁ ଆମେ ଏତେ ଦୂର ଆସିପାରୁଛୁ, ଏବଂ ଯାହା ବି ଆଶା କରୁଛୁ ଆହୁରି ମଧ୍ୟ ଆପଣଙ୍କ ସହିତ ଯୋଡ଼ି ହେଇ ରହିବୁ। ସେଥିପାଇଁ ଟିକେ ସପୋର୍ଟ କରନ୍ତୁ, ଆଉ ସବସ୍କ୍ରାଇବ୍ ବଟନ୍ଟାକୁ ଦବାଇ ଦିଅନ୍ତୁ। କୃଷ୍ଣ ଭାଇଙ୍କର ମଧ୍ୟ ଚ୍ୟାନେଲ୍ର ଲିଙ୍କ୍ଟା ମୁଁ ତଳେ ଦେଇଦେଇଛି, ଭିଲେଜ୍ ଭିଜିଟର୍ସ, ସେ ଚ୍ୟାନେଲ୍ଟାକୁ ଯେମିତି ହେଲେ ଡେଫିନେଟଲି ସେମାନେ ଭିଜିଟ୍ କରିବେ, ଆମର ଅଡ଼ିଏନ୍ସ ମାନେ ଯେମିତି ହେଲେ ଭିଜିଟ୍ କରିବେ, ଆଉ ସବସ୍କ୍ରାଇବ୍ କରିବାଟା ଭୁଲିବେନି। କ'ଣ କୃଷ୍ଣ ଭାଇ, ଠିକ୍ କଥା, ଠିକ୍ ଓକେ ନା? ନାଇଁ, ଯେଉଁ ସବସ୍କ୍ରାଇବ୍ କଲେ ତ ହିଁ ଆଉ ଟିକେ ଆମକୁ ଏକ୍ସାଇଟେଡ଼୍ ଲାଗିବ, ଆଉ ମାଆଙ୍କର ଏଇ ଭବ୍ୟ ଯାତ୍ରାରେ ଆମେ ଯେତିକି ଆଶା କରୁଛୁ ତାଠୁ ଅଧିକ ପରିମାଣରେ ଆଉ ଟିକେ ଅଧିକ ଚେଷ୍ଟା ଆମେ ଦେବୁ, ଫୁଲଫିଲ୍ 100% ଦେବାକୁ ଚେଷ୍ଟା କରିବୁ, କିନ୍ତୁ ଆଉ ଟିକେ ଏକ୍ସାଇଟେଡ଼୍ ଆଉ ଟିକେ ଲାଗିବ ମାଆଙ୍କର ଏଇ ଯାତ୍ରା। ଯେମିତି ହେଲେ ଆମର ତ ଭରସା ଅଛି ଆମର ଭିୟର୍ସ ମାନେ ସପୋର୍ଟ କରିବେ, ତ ଚାଲନ୍ତୁ ଆଜିର ଯାତ୍ରାକୁ ଆମେ ଦେଖିବା, ଆଉ ଏହି ଯାତ୍ରାର ମାହୋଲକୁ ସେଲିବ୍ରେଟ୍ କରିବା। କ'ଣ